श्रीमद्भागवत तृतीय स्कंध सप्तदश अध्याय। मैत्र उवाच। ब्रह्मावचने देवगण शुणिले अद्भुत कारण। विधाता पादे प्रणमिले आनंदे निजपुर गले। दिति कश्यप आज्ञा पाई पुत्रंक जन्मे शंका बही। सतेव रसपूर्ण हेला बेनी बालक प्रसविला। सेवेनी पुत्र जन्म काले देवी मेदिनी अंतराळे। घोर उत्पात भयंकर देखी कंपिले सुर नर। चल चल संगे मही कंपिले महाभय पाई। दहिला प्राय अष्टदिगे दिशन्ति अनल संयोगे। उल्काशंकुल वज्रयोगे समुद्र कंपिला तरंगे। कर्कशे बहई पवन उच्चेषु भई घोर स्वन। घोर प्रचंड बातबळे वृक्षे उडिले अंतराळे। धूळी पुरिला दश दिशे निबिड अंधार प्रकाशे। धूळी पुरिला दश दिशे निबिड अंधार प्रकाशे। भजे हसिला प्राय उच्चे हसिला प्राय होई तडित मेघे आच्छादई। गगने जेते ज्योति थिले घोरती मेरे न दिशिले। गगने न दिशई पथ तम आकाश कलाग्रस्त। समुद्र गर्जिला तरंगे क्षुभित मकरादि संगे। नदीरु जल सुखी गला निबिड़ पंक प्रकाशिला। आकाशे चंद्र दिवाकर मंडले दिशन्ति धूसर। बिना मेघरे जे निर्घात होइला घोर वज्रपात। फेर बगण पूर्वमुखे नाद करन्ति अति दुखे। करन्ति अति घोर स्वन तुंडे की जले हुतासन। शृगाळी उल्लूक हुंकारे नाद करन्ति अति खरे। गर्दभ संगे श्वाने मेळे कांदन्ति ऊर्ध्वे मुख तोळी। वृक्षु पडन्ति पक्षी गणे अरण्य पशु घोर वने। मूत्रपुरीश उत्सर्गन्ति रासभ शोणे महाभीति। गावदोहने रक्तस्रवे गगने घोर नाद शुभे। आकाशे पुरी मेघमाळे पूज बरसन्ति गहळे। लिंगे कांदन्ति शक्तियुक्ते वृक्षे पडन्ति विना बाते। आकाशे ग्रहगण मिळी शून्ये नाचन्ति तारावळी। ग्रहे करन्ति घोर रण प्रहारे दिशे अग्निकण। उत्पात देखी गुरुतरे प्रजाए कंपिले निर्भरे। सनक आदि चारि भाई देखन्ति शून्य मार्गे रही। विश्व संसारे महात्रासे सृष्टि प्रलय प्राय दिशे। एमन्ते कश्यप भुवने पुत्रे बढ़न्ति दिने दिने। स्वभावे कर्कश शरीर दिशन्ति महाभयंकर। पर्वत प्राय दिने दिने बढ़िले कश्यप भुवने। शिरे किरीट होय ममये उच्चे गगन किबा छुए। रवि की जीर्णी कटी माझे सुवर्ण मेखला विराजे। वज्र समान गदा हस्ते नित्ये धावन्ति नाना पथे। गृहे मिलन्ति घोर नादे भूमिकंप इवाजी पादे। एमन्ते पुत्रंकर गति देखी कश्यप प्रजापति। नामकरण होम कला बेनी पुत्रंक नाम देला। वज्र कठिन देखी बपु बड़ जे हिरण्यकशिपु। अनुज ताहा तहु दक्ष कल्पिला नाम हिरण्याक्ष। दिनकु दिन महाबपु बढ़िला हिरण्यकशिपु। तपे ब्रह्मांकु तोष कला स्वभावे तेज अनर्गला। कदावि बुलाई महारोषे वेगे धाइला दश दिशे। देखी ताहार दुष्टपर्ण भये कंपिले देवगण।
ବେଗେ ମିଳିଲେ ତାର ପାଶେ ଖଟିଲେ ଜୀବନର ଆଶେ। ତାର ଅନୁଜ ହିରଣ୍ୟାକ୍ଷ ଗଦା ସମରେ ମହାଦକ୍ଷ। ଜ୍ୟେଷ୍ଠ ଭ୍ରାତାର ପ୍ରିୟକାରୀ ଯୁଦ୍ଧେ ବୁଲଇ ଗଦା ଧରି। ବଳେ ପଶିଲା ସ୍ୱର୍ଗପୁରେ ସୁବର୍ଣ୍ଣ ନୂପୁର ପୟରେ। ଚାଲନ୍ତେ ରୁଣୁ ଝୁଣୁ ବାଜେ କୁସୁମ ମାଳା ଗଳେ ସାଜେ। କନ୍ଧେ ପକାଇ ଗଦାବର କିଅ ବା ଦେବା ପଟାନ୍ତର। ତାର ଗମନ ଅତି ବେଗେ ଅତି ଉତ୍କଟ ମତ୍ତ ଗର୍ବେ। ଦେଖି ପଳାନ୍ତି ରିପୁ ଯୁଥେ ନିର୍ଭୟେ ଭ୍ରମଇ ଜଗତେ। ଦେବେ ତାହାର ରୂପ ଦେଖି ଭାଜିଲେ ତ୍ରିଦିବ ଉପେକ୍ଷୀ। ଆକାଶ ତେଜି ଦେବଗଣେ ଭୟେ ଲୁଚିଲେ ଘୋର ବଣେ। ବନେ ବୁଲିଲେ ତାର ଦର୍ପେ ଗରୁଡ଼ ଭୟେ ଯେହ୍ନେ ସର୍ପେ। ସ୍ୱର୍ଗେ ପଶିଲା ବେଗେ ଯାଇ ଦେଖିଲା ସ୍ୱର୍ଗେ ଲୋକ ନାହିଁ। ଦେବତା ଇନ୍ଦ୍ରରାଜ ମେଳେ ସ୍ୱର୍ଗ ସମ୍ପଦ ଛାଡ଼ି ଗଲେ। ଦେଖିଲା ସ୍ୱର୍ଗେ କେହି ନାହିଁ ଗର୍ଜନ କଲା ମତ୍ତ ହୋଇ। ଦେଖିଣ ଇନ୍ଦ୍ରର ସମ୍ପଦ ଅନେକ କଲା ଘୋର ନାଦ। ମୁହୂର୍ତ୍ତେ ସ୍ୱର୍ଗପୁରେ ବସି ପୁଣି ମିଳିଲା ମର୍ତ୍ତ୍ୟେ ଆସି। ଅସୁର ବିଚାରଇ ମନେ ପଶିବି ବରୁଣ ଭୁବନେ। ମୋହର ପ୍ରାୟ ଗଦା ବଳେ କିଅ ବା ଅଛଇ ପାତାଳେ। ଏମନ୍ତ ମନେ ବିଚାରିଲା ଜଳଧି ମଧ୍ୟେ ସେ ପଶିଲା। ସେ ମଦ ମତ୍ତ ହସ୍ତି ପ୍ରାୟେ ଜଳଧି ମଧ୍ୟେ ଅବିଗାହେ। ଏମନ୍ତେ ହିରଣ୍ୟାକ୍ଷ ବୀର ଜଳେ ପଶିଲା କ୍ରୋଧ ଭର। ଜଳେ ପଶନ୍ତେ ମହାସୁର କମ୍ପିଲା ବରୁଣର ପୁର। ଭାଜିଲେ ଜଳ ଜନ୍ତୁ ଗଣେ କେବା ବଳିବ ତାକୁ ରଣେ। ସଭୟେ ସର୍ବେ ପଳାଇଲେ ଗଭୀର ଜଳେ ସେ ପଶିଲେ। ଏମନ୍ତ ବରୁଣ ଭୁବନେ ବହୁ ବରଷ କୋପ ମନେ। ସେ ବିଭାବରୀ ନାମ ପୁରୀ ତା ମଧ୍ୟେ ବିଚରଣ କରି। ଭ୍ରମଇ କରେ ଗଦା ଧରି କେତାକୁ ସମରେ ଉଭାରି। ତାର ନିଶ୍ୱାସ ବାୟୁ ବେଗେ ବହୁ ତରଙ୍ଗ ଜଳ ଭାଗେ। ସେ ଲୌହମୟ ଗଦା ନେଇ ତାହା ଉପରେ ପ୍ରହାରଇ। ରାତ୍ରିୟାଗମେ ଏକ ଦିନେ ମେଳି ବରୁଣ ସନ୍ନିଧାନେ। ଅଳପ ହସି ଉପହାସେ ପ୍ରଣାମ କରି ତାର ପାଶେ। ନୀଚ ଜନଙ୍କ ପ୍ରାୟେ ହୋଇ ବୋଲଇ ଶିରେ କର ଦେଇ। ହେ ରାଜା ଶୁଣ ମୋର ବୋଲ ତୁ ଯୁଦ୍ଧ କର ମୋର ତୁଲ। ବୋଲଇ କରେ ଗଦା ତୋଳି ଘୋର ଶବଦେ ମହାବଳୀ। ମୁଁ ଏବେ ଭୁବନେ ତୋହର ରହିଲି ରହୁ ସମ୍ବତ୍ସର। ରହିଲି ବହୁ ସମ୍ବତ୍ସର। ତୁ ମୋତେ ଗଦା ଯୁଦ୍ଧ ଦେବୁ ନ ଦେଲେ ଭୁବନେ ନଥିବୁ। ତୁ ଲୋକପାଳ ଅଧିପତି ଦୁଷ୍ଟ ନାଶନେ ତୋର ଖ୍ୟାତି। ଦୈତ୍ୟ ଦାନବ ନାଶ କରି ରାଜସୂୟରେ ଅଧିକାରୀ। ମୋ ସଙ୍ଗେ ଯୁଦ୍ଧ କର ତୁହି ନହେଲେ ସୁଖ ତୋର ନାହିଁ। ତୁ ଲୋକପାଳ ଶିରୋମଣି ତୋର ମହିମା ମୁହିଁ ଜାଣି। ମିଳିଲି ତୋହର ସମ୍ମୁଖେ ସମର କର ଆତ୍ମସୁଖେ। ତୁ ଧର୍ମଦାତା ମଧ୍ୟେ ମେରୁ ବୀରମାନଙ୍କ ଦର୍ପହରୁ। ମୋହର ଦର୍ପ ଏବେ ହର ସୁଖେ ରାଜସୀ ତ୍ୟାଗ କର। ଏମନ୍ତ ଶୁଣି ତା ବଚନ ଜଳଧିପତି କୋପେ ଛନ୍ନ। ପୁଣି ସେ କୋପ କରି ସ୍ଥିର କହଇ ବଚନ ମଧୁର। ବୋଲେ ଶୁଣ ଭୋବା ବୀରମଣି ମୁଁ ତୋର ରିପୁ ନୁହେଁ ପୁଣି। ତୁ ବୀର କହୁ ମୋର ହିତେ ମୁଁ ତୋତେ ଯୁଝିବି କେମନ୍ତେ। ତୁ ମହାବୀରଙ୍କର ବୀର ମୋ ବୋଲେ କୋପ ତୁ ସଂହର। ଭୋ ବୀର ରହ ଦିନା କେତେ ଇଚ୍ଛା ତୋ ଯେବେ ଯୁଦ୍ଧ ଅର୍ଥେ। ଯେ ତୋର ତୁଲେ ଯୁଦ୍ଧକାରୀ ମିଳିବେ ମୋତେ ଦୟା କରି। ତୁ ଯୁଦ୍ଧ ମାର୍ଗରେ ନିପୁଣ ତୋ ତୁଲେ ସମନାରାୟଣ। ତୁ ବୀର ରଣେ ସୁପଣ୍ଡିତ କେରଣେ ତୋଷିବ ତୋ ଚିତ୍ତ। କେବଳ ପୁରାଣ ପୁରୁଷ ସେ ବିଷ୍ଣୁ କରିପାରେ ତୋଷ। ତୋତେ ମାରିବେ ସେ ସମରେ ତୁ ପୁଣି ସଂଗ୍ରାମ ଭୂମିରେ।
वीरशयने तु आनन्दे शोइबु कुकुरଙ୍କ मध्ये। ସେ ରୂପ ବହେ ଏ ଜଗତେ ତୋହର ପ୍ରାୟ ଦୁଷ୍ଟ ଯେତେ। ତାହାଙ୍କ ଗର୍ବ ଦୂର କରେ ସଂସାର ହିତେ ସେ ବିହରେ। ସାଧୁଙ୍କ ଅନୁଗ୍ରହ ଅର୍ଥେ ତା ଅବତାର ଏ ଜଗତେ। ତୋପରି ଅସାଧୁ ବିନାଶେ ଜଗତେ ସେ ରୂପ ପ୍ରକାଶେ। ଏମନ୍ତ ଅସୁରକୁ କହି ମନେ ଚିନ୍ତଇ ଭାବଗ୍ରାହୀ। ସେ ହରି ଚରଣାର ବିନ୍ଦେ ସୁଜନେ ପ୍ରଣମ ଆନନ୍ଦେ। ତୃତୀୟ ସ୍କନ୍ଧେ ଭାଗବତ କହଇ ଦାସ ଜଗନ୍ନାଥ। इति श्रीमद्भागवते महापुराणे पारमहंस्यां संहितायां तृतीयस्कन्धे हिरण्याक्षदिग्विजये सप्तदशोऽध्यायः।